lũ con này nếm gì chỗ đó cũng cho chồng nó nếm còn này. Wa nampak masalah muka, nampak pilom, nampak wasalah muka, masalah muka, nampak pilom muka. Aji le mak, wa, ha, alu lah mu, pagi dah silu le, kuah mie ale kuah, pagi dah siam le, ho, kenapa ini mak gilir untuk cungen ada, ho, kenapa pion ini rumah lu ni ada, ho, rumah di mibe ani asir itu wa, kenapa nak ni le? Hei, ni bi anti yang lebih balik, lom lah, lah lah lah, ni ni lah. Alon lah, kilo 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 dah. Ah, tinya, dia dah kilo muka. Mauli, mama ni ubi tu ala lagu eh. Mauli ni mama ni ni mana mana yang desi ya. Mama ni ni, mauli tu kalau dah biar lagi, ye nong alu mubi alu mesti lo bau gue. Mama ni yang pilih tu awak ni biar nak ke bawa mau leh. Memang ngah tu leh ya. Tu leh ye ni bujang. Lu dah di luar ni. Nampak tu mesti bau kuah. Kau tu mau leh uli. Cakap uli cakap lagi cakap macam kau mula tu. Kau nak? Ah, kau mula. Bawa leh uli. Tengi kau. กูพัสดุเลยชาดาบีกว่าแต่ว่าลุงหมูเลยชาละตู้ลองลุงมาชามลุงเจ้าเลยเฮ้ยมาเจ้าเลยบอกตู้ไปดูมาชามลุงเจ้าเลยเพราะมันกูว่าเรื่องยามูโชคดีมีชาจีนะส่วนน้อมันเนี่ยมาชาบอกมันเนี่ยเจ้าเลยตู้พวกไฟปอนโบราณบ้าเปล่าเลยตู้ด้วยมาบอกลุงเปล่าเลยแค่สาบอกว่าคุณเอาโน้ตอะไรมามาสาวมาสาวมาเลยมามีเลยมาเลยใจจะโดนวัดกิริยาเลยเจ้าอะไรมาเลย妈咪，那是我爹拉米的。妈妈咪，我闹钟的，那面那里那边拉比亚瓦拉包嘞。妈妈咪，我爹都阿米拉。妈妈咪，妈妈咪，哎，不中嘞。你弄白给你吧。啊，不嘞，白给你嘞，白给你嘞，白给你嘞，哎。 你也得比比嘞，你多少你多少，你那看人家不玩猪肉，不玩猪肉，不搞不搞不搞猪肉了不玩了，阿米啊阿米啊阿米啊，买给你阿米啊阿米啊，多少多少。到底把你弄来嘛嘞？这拉皮了木吧？阿弟，哎，阿弟把你收到你那嘞？哦，到底哦，这里哦，未来长白的哦，知道不？啊，把么拿来了阿弟啊？哦，对对对对。 弟弟弟弟，哦，弟耶哩，普华的弟啊，哦，彝族的弟啊，可老你了，好了。啊，变了，拜克里又可老你了，拜克里又可老你了，拜克里啊哩，可老了啦，真地地他了，今日比地他了，哎啦，叫么哩，真那骗你嘞，都可老你了，真那骗你，都可老你，可老。弟耶，骗人哩，不要再骂你，拜克里电话比你旁边骗了不？拜克里叫弟了嘛，真地地了啦，你又改哩没？ 哥老大，哥老大，哦，哎，这样子用的。哦，你不要玩，妈妈咪啊，没得就拿电话子路呗，都怪我呗，别。哎，妹妹嘞，妹妹弟弟嘞，妈嘞咪啊咪啊咪啊，挂了挂了，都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 挂了，
เอามาเล่นดูดิป่านเนาะดูว่าป่านเนาะโอเคมาเล่นไม่ว่าพี่มาไม่เอาเลยฉันนี่กูตีว่าลงสั่นเลยเนี่ยป้าชาเนี่ยไม่เบี้ยชาวันอันนี้สมมุติว่าพี่มาพี่มาป้าชาหนูที่ป้าชาเนี่ยเอาว้ากันลีซ่างาตัวลีเต็มเต็มก็งงเลยดาก็งงเลยดาก็งงเลยดาไปกับซานเนี่ยซะด้วยมะลิอ่ะมามิไลบุรีมาดิลูกบ่เปียจูบิ่อมะลินี่ก็จะยอกๆจิเมียวสู้นี่แหละปုံซาดิปะตะดาเยซาซ้านี่ซะด้วยนี่บ่อยากซาดิบาดิจ้างมาบ่เฮ้เตงานนี่ยะกะอยู่นี่ตะลุไปซาลุลุบ่เปียตึดมากุมมาอีปုံจอมๆเมียไปมะลิก็งงเลยดามามิไปกูตีนซ้ามาเลยวันนี้แท้เดี๋ยวอะไรจะไปกลิ้งซ่าล่ะ
ไอ้กิเปียสุดมิ้งเออูเตยยัวเปียนกิส่าลีงารู้ติอย่างนี่ชิ้นเปียได้บ่อ๋อเนาะมาซ่าเปียวเปียมาสุดเดี๋ยวเดี๋ยวยินนี่แหละตูเลยจုတ်ตั๋วแกยินนี่ตูอ่ะลงว่ายินไม่กู้เตออูสุดุเลยอ่าจုတ်เตตั๋วได้ตั๋วแกเหรอลิโหจောက်เล่นแต่จ้ะเนี่ยจုတ်อติ้งพัดเหรออติ้งพัดเหรอโหยุงแกเนี่ยลิฮะโหเนี่ยเอาตูไม่รู้ผิดอ่ะอ่ะไม่ผิดฉิวโหโหสุดุตูพัดไหลลงอติ้งยุงยุงเลยยุงเลยจုတ်ปาไหลบอวินเนี่ยตูสอดอะแล้วมาสิรีตั๋วอ่ะอะโหลมาเลยย่ามาลิอ่ะเนี่ยอ่ะเนี่ยจုတ်เลยไอ้บอวินเนี่ยเนี่ยตูบวยเนี่ยเนี่ยอติ้งซั่วทุบซั่วทุบพี่แล้วก้านซอกก็อติ้งนุ่มโหผิดฉิเนาะเสียตูยีซี้อ่ะดาอตันเนี่ยอ่ะจုတ်เลยก้านซอกโหยันเนี่ยเรากู้ๆๆไปเหมือนเลยเหมียวบ่าวအကျိုးလည်းနိုးလာခြင်းအနည်းဆုံးကြောက်ကူညီတော့မျိုးကိုယ့်ရကိုပြန်လာတာကံကောင်းလို့ပါအေးအဲ့ဒါတွေမင်းဥမာတကြီးကိုပြောယူလာငါပြောပြပါကြီးရွာတော့မင်းကိုတေးပြီးဘက်တွက်နေကြတာအော်ဒါနဲ့သတို့ဟောင်းနေဟိုကျုပ်ကေလိုက်တယ်ဆိုတာဘသူတင်လို့လေလဲဟင်ဟုတ်ဘသူတို့ဘသူတို့ညပတ်တာဒီမောင်နာမည်ကြောက်ဦးညပတ်တာကြီးအော်တို့ရွာတတိဥတင်ွယ်နဲ့ဒေါငွေသုံးရက်သမီးဟိုစေးចောင်းទាត់တက်နေတဲ့ဟိုမျက်တထောက်ទៅလားဟုတ်တယ်စတွေ့ဩစောတော့ငါအချစ်ကိုဟောဒီနှလုံးသားတစ်ခုရဲ့နဲ့ပဲစဉ်းစားမိတယ်။မြတ်သက်ထားလီကငါအတွက်ပဲလေကွာ။ကလေးနှစ်ယောက်နဲ့နော်။ဒီလောက်ချုံမလှပနေရဲ့ကောင်မလေးကဘလို့လို့ကလေးနှစ်ယောက်အမေဖြစ်ရမှာလဲ။ဟမ်ကလေးနှစ်ယောက်ကဆရာမရှိတာ။ဟုတ်တယ်လေဆရာလေ။ဝေါ်မေတော့ချစ်တော့စကားရေတူတူလေးချာလို့တကယ်အမရနိုင်တယ်ရင်မသေးချာစွာသေးခွင့်ပေးပါခွဲရင်ခုန်ချင်းများနဲ့နောက်ဆွလို့နေမယ်နှလုံးသားချင်းသိနေနေပြီးသားပါခွဲပျော်ပြတ်မအားရမလာမေးမောင်ရဲ့လိုရာယူစီးပြူစိတ်နဲ့ချစ်ပါတယ်ဒါဆိုနောက်တစ်ခေါက်ထပ်ပြောဖို့လိုသလားခွဲThank you.
ตะท้ากูอ่ะฉะทาเนาะอ๋อก่อนๆโหบักกลิ่นเนี่ยดูเลยกูซ้อติมาไล่แกมั้ยลินะอ๋อหอดตาเว้ยกูซ้อติมาอุบ่ายะตะเงินจริงมั้ยอ๋อบ่ป่าวโหเลี้ยงอ่ะเลยกูเตี่ยวสาแล้วเช็ดมือโหลว่าเนาะเอ้ยๆๆซอยเปลี่ยนเนาะเลยอ่ะมาอ้าโหกว่าอ๋อเมคุณน่ะก็ไม่ดีชูบ่ป่าวกันเนี่ยอันนี้กิซาตั้วซะโหดะเยมูชูออกมั้ยงามาอ้าโหเมดูไล่เนาะเนาะเราก็ดีชูบ่ป่าวกว่าเนี่ย เอ้ยๆๆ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 
ရဝဲဝဲမိလားဟာဆီယာလေးအတိဆီယာလေးကိုကြည်လိုက်ရွာထဲမှာဝက်တကောင်နဲ့ဘာလုပ်နေရလဲဗျဟိုကဒီဝက်ကိုရောင်းကြည့်လဲဆီယာလေးကျောက်ကဒီဝက်ဘာလုပ်มาလဲဗျာဟာဟိုကဝင်တိတ်လုံနေလဲဆီယာလေးအတိရေတွေ့ရလုံးဝငွေလွင်အတိစီမှာပဲငွေလာကက်ဆွဲနေရအခုကျမှဘလို့ဖြစ်တာလဲဗျာဟာအရင်တော့လည်းမတူတော့ဘူးဆီယာလေးအရင်တော့မတူတော့ဘူးပိုက်ခလေးပိုက်ခလေးပက်ကလေးအိမ်မဲ့ပြီးအတိတ်ကောက်ပြီးထိုးလိုက်လာဗျာ။ဟိုမှာရှိနေတဲ့စီးလိန်လေးကုန်ပြီဗျာကုန်ပြီ။ဘိုက်ကလေးကအတိတ်ပြီးတယ်။ဟုတ်လေဟုတ်လေဘလို့အတိတ်ဘလို့အိမ်မဲ့ပြီးလုံးစားမအောင်ဗျာ။အာဆီယာလေးကိုကြည့်လိုက်တေရှာနားဆောင်နော်။ဟိုလကပက်ကလေးရင်းနှီးတေလာကြားတယ်မဟုတ်လား။အာဝါအာနံပါတ်မဆောက်တော့မဘာနံပါတ်ပေးတော့မနံပါတ်ဝါဆောက်တော့မလားမဆောက်တော့မဘာနံပါတ်ပေးတော့မဘာไปเกลินฮะนี่ไม่เซยอ่ะเมียลีอี้นี่วันเสร็จเลยนี่ก็ตบปีเวไปตาล่ะล่ะหรอล่ะเอ้ยอดีตะกาပြောสินเจมาจุกก็ลูกบัวเราไปเกลินหมดတော့ตีนเนี่ยบัวริชาเกลินอะคู่โบรอไปเกลินขึ้นเลยอ๋อปักเกลินถ้าสุนีเตปี้ด้อยบ่ดีจุกก็ตะเยหมดวูကျုပ်ဒီကနီကောင်းမှုကုသိုလ်တစ်ခုလုပ်ခဲ့တဲ့အတွက်အဲ့ဒီကုသိုလ်ကြောင့်အခုဘိုးတော်ဘွားကိုရောက်နေပြီဘိုးတော်ဘိုက်ကလေးဖြစ်နေပြီအော်ဘိုးတော်ဘိုးတော်ဘိုက်ကလေးအမလေးကျေးဇူးတင်လိုက်တာဘိုးတော်ဘိုက်ကလေးဟွာလေးဝါသနာပါလေလှပပေးစားမှာဟွာဟွာလှပပေးစားမှာလှုပ်ပါလှုပ်ပါဘိုးတော်ရဲ့သင်မဲမအိတ်ခင်တော့ကနံပါတ်ပေးဖို့တရွတ်တို့နဲ့ပြောတဲ့အတွက်ကျွန်ုပ်အခုတင့်ထံကိုကိုထင်လာပြရခြင်းဖြစ်ပါတယ်ဟုတ်တော့ပက်ကလေးပြန်မြသာလမ်းပတ်ချပေးစားမှာဒီလူသားကျုပ်ရဲ့လေဘဲကနန်နေတဲ့လေဘက်ကိုဘာလို့အသေးစံတောင်းနေတာပါလဲကဲပါနန်လည်းနန်နေပြီဆိုတော့စွန့်ကြဲလိုက်ပါတော့မယ်ဘိုးတော်လည်းလျှော်အားတာပါဟုတ်လားသင်လိုချင်တဲ့နံပါတ်ကျွန်တော်ပေးမယ်啊波羅白哥拉巴徹底塞閉了來吧啊哪來哪來打誒來巴哥徹底搞來爆逼吧漏寶阿弟啊不漏徹底搞打了呀徹底啊不漏搞了說來閉啊徹底搞咧我要逼閉來的徹底徹底喏來閉嘛撥他的徹底我要逼閉來的誒徹底搞來的打咧打叫白哥啊誒叫啊說不著哇哦來打吧雞妹雞妹滴滴阿哥哦不來打阿弟爆啊嘞不夠啦夠啦夠啦哎夠雞的哎你搞漏啦哩哎你搞罵啦哦叫你漏雞的啊雞啊哩好嘛波羅波羅這樣對吧滴哩咪給那波瓦變哦哩那把滴逼哩不好搞好搞那把滴逼哩搞罵哩好嘛快去哩滴啦啊
ပို့တော့ဒီကောင်ဒီကောင်ငါ့ကိုဒုက္ခပေးတဲ့ကောင်အချွန်နဲ့မားတဲ့ကောင်ပို့တော့ပိုင်ကလေးဒီမှာပို့တော့ဟဲ့မိသားမဆရာလေးမင်းအမောတော့ကောတဲ့မောရဆရာကြီးမဖြစ်လားဆရာကျွန်တော်ထင်းနေတိုင်းပဲဒီမှာလာထိုင်နေတာဟုတ်ဆရာကြီးမိမာကိစ္စပဲလားမိမာကိစ္စဆိုငါစိတ်ဝင်စားဘူးเนาะဟောအင်တာဗျူးထားခေါ်ထားပြန်ပြီလားမဟုတ်ပါဘူးဆရာရေဟိုဒီတစ်ခါလေးဆရာစိတ်မဝင်စားမဲ့ကိစ္စလည်းမဟုတ်ဘူးအင်တာဗျူးခေါ်ရတဲ့ကိစ္စလည်းမဟုတ်ဘူးဟိုဒီကဆရာဝမ်းသာမဲ့ကိစ္စဝမ်းသာမဲ့ကိစ္စဆရာရေဘာဝမ်းသာမလဲငါဘာမှဝမ်းမသာဘူးဂျာရေမင်းတီထားဖို့ကငါဒီဓာတ်ပုံနဲ့ကော်မာလေးရတယ်ဘယ်မိတ်ကလေးမှစိတ်ဝင်စားဘူးตู่เบงก็เซ็งเหมือนซ่าเลยย่อจิละตู่เบงก็เซ็งเหมือนโอ้โหเสียด้าจอกดีแต่บงนี้โกไก่ให้พี่รอดีมาตะนี่ลากงนี่ดาโหโอ้โหมาหอบบ่าวเสียเยโหดีมาเสียโหเสียดีนี่อ่ะซาบีดีแต่บงนี้โกไก่พี่ดีมาลาเหมียวนี่เสียมเลยรอบลูบลูโอ้บลูอ่ะมาเลยเสียเยโหดีแต่บงเนี่ยกอมมาเลดี้เนี่ยมีบ้าเนี่ยอันนี้เนี่ยอัศวยลุบพี่ๆเด้ဒီတကယ်ပြောတာဟောတကယ်ပြောတာဗောဆရာရေဆရာဒီတက်ပုံလေးကိုကင်ပြီးဒီမှာလာမြောင်းနေဆရာမလို့တော့ဟဲ့မြောင်းနေလို့ရှိရင်လေကမလေးဒီဦးလာမှာလည်းမဟုတ်ဘူးပြီးတော့ကမလေးရန်ကုန်မှာလည်းမရှိဘူးဆရာရေဟာလားဆိုကမလေးကဘာမှတော့တွေ့ရမလဲရေဝေးပါလေဟေးဟေးဟေးဘာရှောက်ပြောလဲတိုင်မဟုတ်ပါဘူးဆရာရေမဟုတ်ပါဘူးဟိုရေကိုကြည့်ပြီးတော့ဟိုဆွဲပြီးပြောမိရပါဆရာရေဟိုတိုင်ငါ့ကိုဘယ်ပြောတယ်မဟုတ်ကမလေးကဘာမှတော့တွေ့ရမလဲလို့ဆရာရေပြောပါဦးဟောဝေးလို့ဆရာရေငါ့ကိုပြောမြင်မြန်ပြောစမ်းပါငါတွေ့ချင်းလာရင်မြန်ဘာမှတွေ့ရမပြောပြောပါမယ်ဆရာရေตถายังคงชุญญุรออีมาปัญญาตินจาเนี่ยซะรออะคุโตยั่วเลียวยောက်เนี่ยเฉยเปี้ยมาเวเนาะอืมผู้กัดเนี่ยตถาก็บ่ลงเนาะแหละตถาอ่ะลิดิจုံน้ายั่วมาเวมุ้ยดิจုံน้ายั่วมาเวมูลันน้าอ่องตวายยั่วตูซิๆอ่าตะแกโลตถาลิสามวยอ่องเสียงวยไม้ขึ้นตวายได้คาจายเนี่ยดิยั่วเลียวเปลี่ยนลาบิดิยั่วตูยั่วตาดิอ้าลงเปลี่ยนมิสิกุไปมาฮะตะแกပြောอ่ะล่ะအာဒါဆိုရင်တထောက်ဒီရွာလေးမှာအမြဲတွေ့နေရတော့မှာပေါ့နော်အဟုတ်မသိပါဘူးဟိုတထားဟိုအစိမ့်မြင့်ပညာကြီးတင်ကြားနေရဆိုတော့ဒီလိုတော့ရွာရောက်နေချင်းပြင်းနေမလားလို့မေးကြည့်တာ